ສະບາຍດີພີ່ນ້ອງ ສະບາຍດີ. ຊ່ວງແລງໆເນາະ ຊ່ວງແລງໆ ມື້ນີ້ກໍເດັກນ້ອຍດີໃຈແຮງ ມາຫົດສວນແຕ່ເວັນໆ ຕາເວັນຍັງຢູ່ເທິງພຸ້ນ. ດີໃຈແຮງ ເພິ່ນວ່າ ເຮົາພ້າວ ເຮົາພ້າວໄດ໋ມື້ນີ້ໄດ໋ ວ່າຊັ້ນ. ເຮົາພ້າວແຮງ ເຮົາຊິໄປຫົດແຕ່ເວັນໆ ເພິ່ນວ່າ. ຕຽມໂຕວ່າຊິໄປຫຼິ້ນສະໄລເດີວ່າຊັ້ນ ເພາະວ່າສະໄລເດີມາວ່າຊັ້ນ. ທີ່ຈິງຈັກມາບໍ່ມາດອກ ລໍເບິ່ງພີ່ນ້ອງ. ຊິໄປຫຼິ້ນສະໄລເດີ ຕອນນີ້ກຳລັງຫ້າວດອງໆຢູ່ ວ່າເຮົາຊິພ້າວຫົດສວນເດນີ້ ເຮົາຊິພ້າວໄປ ຢ້ານມັນຄ່ຳວ່າຊັ້ນ. ຫົດຍັງແດດຈ້າໆເລີຍ ຫົດສວນ ກໍເລີຍມາຫົດຊ່ອຍຊຸມເພິ່ນພີ່ນ້ອງເອີຍ. ຫົດສວນນີ້ແຫຼະ ດີໃຈແຮງວ່າຊັ້ນ. ຕິດຕາມເບິ່ງວ່າເພິ່ນຊິໄດ້ຫຼິ້ນສະໄລເດີຄືຄິດບໍ່ ຫຼືວ່າຊິໄດ້ແຫ້ວກັບມາ. ໃຫ້ເຈົ້າເພິ່ນປັນກັນຫົດ ເຮົາຫົດໝາກກະໂພດຖ້າ ຫົດໝາກກະໂພດຖ້າເນາະ. ຢູ່ສວນ ໂຄງການແຕງໂມເຮົາກະເລີ່ມຂຸດຂຸມໄດ້ 100 ກວ່າຂຸມແລ້ວເດ້ພີ່ນ້ອງ. ຂຸດຂຸມຢູ່ນອກ ຂຸດຂຸມຊິປູກແຕງໂມ ປະມານ 100 ກວ່ານີ້ແຫຼະ 120 130 ຂຸມແຫຼະ ຂຸດວານນີ້ຜູ້ດຽວຕອນແລງ. ກໍຍັງບໍ່ທັນສົ່ງຜົນ ເພາະວ່າຍັງຊິໄປຊື້ໄນຢູ່. ກະຈະປູກກໍບໍ່ມີປະສົບການດອກ ປູກແຕງໂມກໍໄດ້ ບໍ່ມີປະສົບການ ແຕ່ວ່າຈະເບິ່ງໃນເນັດເອົາຫັ້ນແຫຼະ ລອງເບິ່ງ. ເພາະວ່ານ້ຳເຮົາຫຼາຍ ຈັກຊິເຮັດຫຍັງ ເຮົາກໍບໍ່ຈັກລາຍເຮັດ ບໍ່ຈັກລາຍຫາ. ກໍເລີຍຈະປູກແຕງໂມລອງເບິ່ງພີ່ນ້ອງ ວ່າຊິໄດ້ ຊິເປັນໝາກເປັນຫຍັງຢູ່ບໍ່. ຖືວ່າຫາປະສົບການ ແຕ່ວ່າແຕງໂມນີ້ມັນຫຼິ້ນຢາຫຼາຍເດ້ ຫຼິ້ນຢາກະ ຄັນວ່າສີດຢາຂ້າແມງມະແລງຂ້າຫຍັງກໍຈະໃຫ້ຈ້າງພໍ່ໃຫຍ່ອ້ອຍເອົາດອກ ສີດມະແລງ ສີດຢາຂ້າມະແລງ ສີດຫຍັງຫັ້ນນາ. ເພາະວ່າລາວກໍຖະໜັດຝ່າຍນີ້ແດ່ ພໍ່ໃຫຍ່ອ້ອຍກໍໄດ້ ສີດຢາຂ້າມະແລງນັ້ນນີ້. ແຕ່ວ່າຈະລອງປູກແບບວ່າຢອດເມັດຂຸມເລີຍເດ້ພີ່ນ້ອງ ບໍ່ໄດ້ກ້າເບ້ຍ ຢອດເມັດຂຸມ ເພາະວ່າໝາກໂມນີ້ ຄັນນ້ຳໝອກລົງກາງຄືນນີ້ ມັນຈະໃຫຍ່ໄວ ແລະ ເຮົາຕ້ອງຮູ້ວິທີບຳລຸງມັນພ້ອມເດ້. ແຕ່ວ່າບໍ່ຮູ້ວ່າຊິເອົາພັນໃດມາປູກພີ່ນ້ອງ ລໍເບິ່ງ. ຍັງຂຸດຂຸມ ຍັງຊິມັນພັງຫຼັກ ອັນ ພັງຫຼັກລວດຢູ່ ພັງຫຼັກລວດ ເພາະເຮົາຕ້ອງໃສ່ລວດຫຼາຍເດ້ ເຮົາບໍ່ໄດ້ມີຮົ້ວ. ແຕ່ກີ້ວ່າຊິປູກທາງໃນນີ້ ມັນບໍ່ເປັນຕາພີ່ນ້ອງ ດິນແຂງກະດ້ານ ທາງໜ້າດິນງາມດີ ດິນງາມ ດິນພູຜຸຍດີ ປູກຄາວດຽວກໍຄືຊິງາມຂຶ້ນເລີຍຫັ້ນແຫຼະ. ຈັ່ງວ່າລໍເບິ່ງນຳກັນ ມັນຊິອອກມາແບບໃດ. ສາກຫົດໝາກຖົ່ວເພິ່ນໃຫ້ຫຼາຍເດີ ໝາກຖົ່ວມັນປຽກເດີ. ໝາກແຕງກໍພໍປານນັ້ນແຫຼະ ຍັງໃໝ່ມັກກິນໝາກແຕງ ເຫັນບໍ່? ໝາກຖົ່ວກໍຄືຊິໄດ້ອັນກິນໝາກຢູ່ເບິ່ງ ຊົງມັນກໍງາມໄວຢູ່. ຫົດເຂົ້າໂພດເພິ່ນ ໂອ້ຍ ແຕ່ລະມື້ກໍຫົດໜ້ອຍ ມື້ນີ້ຈັດເຕັມເລີຍ. ມັນກຳລັງງາມຂຶ້ນມາແລ້ວ ຂາດແຕ່ຂີ້ໝູໃສ່ ສະເຫຼັ້ງກໍຕາຍ ບໍ່ໄດ້ໄປຫາຊື້ຂີ້ໝູມາໃສ່ ມັນກໍເລີຍບໍ່ຢາກງາມປານໃດ. ນ້ຳແຫ້ງແລ້ວນະ ຕຸໄລໄປຫາເຂົາເຈົ້ານະ. ຄອງຕົວນີ້ບໍ່ຢາກຫົດ ຄອງຕົວນີ້ໄຫຼໄປສຸດ ດຽວມັນໄຫຼໄປເອງມັນ ຫົດແຕ່ໂຕໄກໆພຸ້ນລະ ມັນລະລາຍແລ້ວ. ຈຸ ຫົດຫຼາຍໆ ຫົດຫຼາຍໆ. ເອົາເບິ່ງເຂົ້າໂພດເຮົາຊິໄດ້ເຫັນໝາກເຫັນຜົນບໍ່ພີ່ນ້ອງເອີຍ. ແຕ່ວ່າກໍງາມຂຶ້ນມາແດ່ແຫຼະ ດຽວກໍຊິໃສ່ປຸ໋ຍ. ໂອ້ ນ້ອງເນີຍເຮັດເຕັມນານຄັກອີ່ຫຼີ. ນີ້ພີ່ນ້ອງ ຫົດແລ້ວລະ ເຂົ້າມາຫົດຜັກບົ່ວອີກ. ເຂົ້າມາຫົດຜັກອັນນີ້ອີກໃຫ້ແດ່. ຄົນນ້ອຍພຸ້ນ ເປັນຜູ້ດຽວ. ປາຫຍັງເດ້ພຸ້ນ ບ່ອນກັນສະໜັ່ນ. ປາຍັງມາບ່ອນແຮງແທ້. ມ່ວງຕົ້ນນີ້ກໍໄຜລວກ ມ່ວງຕົ້ນນີ້ເປັນດອກແລ້ວ ບໍ່ຮູ້ວ່າຊິເປັນໝາກຫຼືບໍ່. ປາຫຍັງເດ້ ສວບກັບໆກັບໆຢູ່ທາງນີ້. ລ້ຽງໄວ້ຫຼາຍກໍພໍໄດ້ກິນຢູ່ພີ່ນ້ອງເອີຍ. ສະແດງວ່າມັນວາງໄຂ່ເປັນປາຄໍ່ຫຼືປາຫຍັງ ຮູ້ໃຈ. ໂອ້ ເຖິກທຳໄມເອົາມາຜູກຢູ່ໃນແຫຼະ. ງົວໃຫຍ່ເຂົາມາຊົນມື້ເຊົ້ານີ້ ມາຊົນມັນຈົນປີ້ນທ້ອງໄປ. ປ້າດ ງົວໃຫຍ່ເຂົາໂຄດໂຫດເລີຍ. ຕອນນ້ອຍກໍຕຽມໂຕຈະໄປແລ້ວ. ໄປໃສ? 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 ຮະ? ໄປຫຼິ້ນບຸນສີສະຫວ່າງ. ໄປຫຼິ້ນຫຍັງ? ຫື? ໄປຫຼິ້ນຫຍັງ? ແມ່ຊິພາຫຳໄປຫຼິ້ນຫຍັງ? ໄປເລີະ ເດີ ໄປຫຼິ້ນເດີ. ສອງສາວກໍຕຽມໂຕຢູ່ຖຽງ. ໂທ້ ດີໃຈແຮງ. ປີນີ້ຜົມນະ ນຸດໃຫ້ໄປ ໄປສູ່ເດີ ໄປຊວນນຸດແດ່ເດີ. ຕະຫຼາດບ້ານ ຕະຫຼາດບ້ານສີສະຫວ່າງພໍໄດ້ມື້ນີ້ພີ່ນ້ອງເອີຍ. ຕະຫຼາດນັດກໍພໍຕະຫຼາດນັດ ຕະຫຼາດນັດກໍມາ ຂາຍຂອງກໍມາ. ນຸດຖ້າຢູ່ບຸນພຸ້ນ ຢູ່ນຳແມ່ຂາຍເຄື່ອງຢູ່ບຸນພຸ້ນເດີນີ້ນະ. ໄປແລ້ວ ໄປແລ້ວ ດີໃຈບໍ່? ດີໃຈບໍ່ ຊິໄດ້ໄປຫຼິ້ນນະ? ດີໃຈ. ໄຊໂຍນະແມ່ ເຢນະແມ່. ເຢ ໄປຫຼິ້ນແລ້ວ ພາໄປຫຼິ້ນບຸນ ຄັນໄກກໍບໍ່ພາໄປດອກລູກເອີຍ. ມາສີສະຫວ່າງເນາະ ໃກ້ໆ. ໄປລົງ ເປີດຮົ້ວໃຫ້ແມ່ເດີ. ເປີດຮົ້ວດູ ໄປເປີດຮົ້ວດູ ເປີດໄດ້ຢູ່ບໍ່ຮົ້ວນະ? ທາງໃດບຸນ ຢູ່ທາງໃດບຸນນະ? ທາງໃດບຸນນະ? ຢູ່ທາງພຸ້ນ. ເຮົາເຄີຍໄປຢູ່ບໍ່? ເຮົາບໍ່ເຄີຍໄປຈັກເທື່ອນະ. ນີ້ມາແລ້ວ. ຕຽມພ້ອມຂະໜາດ. ໄປລະ ມາ ທຳລາຍໄປໃສ່ເສື້ອແຂນຍາວລະ. ຕຽມແລ້ວ ຂຶ້ນ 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 ອັດສີ່ພຸ້ນ. ອັດສີ່ ເຫັນມ່ວນແລ້ວເພິ່ນນີ້. ກົວແຕ່ເອື້ອຍ ກົວແຕ່ນ້ອງ. ເອື້ອຍກໍຕື່ນເຕັ້ນແຮງຂະໜາດ. ອັດສີ່ຕອນນີ້. ໃສ່ຄຳນ້ອຍນະ. ສະບາຍດີປ້າລຸງ ບາຍບາຍ ໄປບຸນກັນເດີຈ້າ ໄປບຸນເດີ. ໄປ ພ້ອມຍັງ? ພ້ອມແລ້ວ. ໄປ ບາຍບາຍ. ໄປລະຕອນນີ້. ໄປແລ້ວ ໄປແລ້ວ ໄປແລ້ວພຸ້ນ. ອັດເກີນນີ້ບໍ່ໄດ້ ໄດ້ແຕ່ສີ່ຄົນ ເກີນນີ້ໄປບໍ່ລອດ ໄປບໍ່ລອດ ຈະໄປເກີນນີ້. ສວນກໍຫົດແລ້ວແຫຼະພີ່ນ້ອງເອີຍ ຫົດແລ້ວບໍ່ແລ້ວ ເດັກໆກໍໄປຫຼິ້ນສະໄລເດີແລ້ວ. ເຮົາກໍຢູ່ເຮືອນກັບເຖົ້າແມ່ ຢູ່ເຮືອນ ເພາະວ່າອີກ ແລ້ວບຸນນີ້ກໍ ປະມານວັນຈັນກໍມີອີກ ບຸນງານແຈກເຂົ້າ ຄືວ່າລະ ໝໍລຳເລື່ອງວົງໃຫຍ່ເນາະ 30 ກວ່າລ້ານ ພວກເຂົາເຈົ້າຈ້າງມາ 37 ລ້ານວ່າຊັ້ນ ແຕ່ວ່າເປັນເງິນບາດກໍປະມານເທົ່າໃດແຫຼະ ປະມານ 40,000 ພຸ້ນບໍ່ຈັກ 40,000 40,000 ຫຼື 50,000 ພຸ້ນແຫຼະເນາະ 50,000 ປະມານ 50,000 ກວ່າບາດພຸ້ນແຫຼະ 37 ລ້ານວ່າຊັ້ນ. ສ່ວນຫຼາຍລຳເລື່ອງນີ້ມາແຕ່ທາງໃຕ້ພີ່ນ້ອງ ທາງພຸ້ນແຫຼະ ຈຳປາສັກ ທາງປາກເຊ ທາງພຸ້ນແຫຼະ ສ່ວນຫຼາຍລຳເລື່ອງ ທາງພຸ້ນເພິ່ນລຳມ່ວນເດ້ ລຳມ່ວນ ແລ້ວກະເພິ່ນເອີ້ນວ່າຄົນນິຍົມເນາະ ຄົນນິຍົມຫຼາຍ ສາຍນັ້ນແຫຼະ ທາງໃຕ້ພຸ້ນ. ທາງເຮົາກະບໍ່ປານໃດດອກ ເພາະວ່າຄູ ລຳເລື່ອງມັນຕ້ອງມີຄູເນາະ ຕ້ອງຄູເກັ່ງ ມັນກະຈະມ່ວນ ແລ້ວກະຈະຂັງ. ງົວເຂົາເຈົ້າກໍເຂົ້າຄອກລະ ມັນເຂົ້າເມືອລະ. ຈັ່ງໃດກໍຂອບຄຸນພີ່ນ້ອງເບິດທຸກຜູ້ທຸກຄົນທີ່ຕິດຕາມຮັບຊົມເນາະ. ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆ.